သာလီစွပါ။ ရခိုင်ပြည်အတွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော်ကြာလာယ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် မတ်လ 17 ရက်နေ့ကနေ 23 ရက်နေ့ထိ တစ်ပတ်အတွင်း ထူးခြားချက်တိကို အကျွင်း စောင့်စာခင်နှင့်တတူ ကျွန်တော် အောင်မွန်းရို့က ဖတ်ပြပေးလိုက်ဖို့ ဖြစ်ပါရေ။ ရခိုင်မှာ 5 ရက်အတွင်း မှိုင်းနဲ့ စိုက်ကျင်လက်နက်ကြောင့် ဒေသခံ 10 ဦးထိ သေဆုံးဒဏ်ရာရရှိခဲ့ပါရေ။ ရခိုင်မှာ မတ်လ 17 ရက်ကနေ 21 ရက်နေ့အထိ မြေမြှုပ်မှိုင်းနဲ့ စိုက်ကျင်လက်နက် ပေါက်ကွဲမှုတိကြောင့် ဒေသခံ တစ်ဦး သေဆုံးပြီးကေ ကိုးဦး ဒဏ်ရာရရှိခဲ့ရေလို့ DMG က ကောက်ယူထားရေ စာရင်းတိအရ သိရပါရေ။ မြေမြှုပ်မှိုင်းနဲ့ စိုက်ကျင်လက်နက် ပေါက်ကွဲမှု ဖြစ်စဉ်တိစွာ ကျောက်တော်၊ မင်းပြား၊ မောင်တော၊ သံတွဲနဲ့ တောင်ကုတ်မြို့နယ်တိမှာ ဖြစ်ပွားခဲ့စွာပါ။ ကျောက်တော်မြို့နယ် မင်းသားတောင်ကျေးရွာမှာ မတ်လ 19 ရက်နေ့က စိုက်ကျင်ဗုံးသီးတစ်လုံးကို ထုခွဲကစားရာကနေ ပေါက်ကွဲမှုဖြစ်ပြီးကေ ဆယ်ကျော်သက်တစ်ဦး သေဆုံးပြီး လေးဦးမှာ ပြင်းထန်ဒဏ်ရာရရှိခဲ့ပါရေ။ ယင်းအပြင် မတ်လ 19 ရက်နေ့မှာ မင်းပြားမြို့က အသက် 40 ကျော်အရွယ် ဒေါ်စံဝင်းမေစွာ ကျိုက်တောင်ဘက်ကို ဟင်းခူးဖို့ လာရေအချိန်မှာ မြေမြှုပ်မှိုင်း နင်းမိခဲ့စွာကြောင့် ဘယ်ဖက်ခြေတစ်ဖက် ဆုံးရှုံးခဲ့ရပါရေ။ ရခိုင်မှာ မြေမြှုပ်မှိုင်းနဲ့ စိုက်ကျင်လက်နက် အန္တရာယ်ကြောင့် အရပ်သား ထိခိုက်သေဆုံးမှုတိ လစဉ် မြင့်တက်နီပါရေ။ တစ်ဖက်မှာလည်း အာရက္ခတပ်တော်က ထိန်းချုပ်နယ်မြေတိမှာ မိုင်းရှင်းလင်းရေးတိ လုပ်ဆောင်လိုရ ဟိနီပါရေ။ ရခိုင်က နယ်မြေအများစုမှာ တိုက်ပွဲတိ ကျယ်ကျယ်ပြန့်ပြန့် ဖြစ်ခဲ့စွာကြောင့် မှိုင်းနဲ့ စိုက်ကျင်လက်နက် အန္တရာယ်က ဒေသခံတိအတွက် ခြိမ်းခြောက်မှုတစ်ခု ဖြစ်နေပါသေးရေ။ AA ထိန်းချုပ်ပြီးနောက် ရခိုင်ဒေသမှာ ကုန်ဈေးနှုန်း သုံးဆနီးပါးထိ ကျဆင်းလာနေပါရေ။ တိုက်ပွဲဖြစ်ပွားမှုနှင့်တတူ စစ်ကောင်စီ၏ လမ်းခရီးပိတ်ဆို့မှုကြောင့် ရခိုင်ပြည်မှာ ကုန်ဈေးနှုန်းတိ အဆမတန် မြင့်တက်ခဲ့ကေလေ့ အာရက္ခတပ်တော် AA က မြို့နယ်အားလုံးနီးပါးကို ထိန်းချုပ်ပြီးနောက်ပိုင်းမှာ ကုန်ဈေးနှုန်းတိ သိသိသာသာ ကျဆင်းလာစွာလို့ ဒေသခံတိက ပြောပါရေ။ တိုက်ပွဲစတင်ဖြစ်ပွားခဲ့ရေ 2023 ခုနှစ် နိုဝင်ဘာလ နောက်ပိုင်းကစလို့ ရခိုင်ဒေသမှာ စားသုံးဆီ 1 လီတာကို ဖေသာ 3 သောင်း၊ ကြက်သွန်နီ တစ်ပိဿာကို ဖေသာ 5 သောင်း၊ ကြက်သွန်ဖြူ တစ်ပိဿာကို ဖေသာ 3 သောင်းခွဲအထိ မြို့နယ်လိုက် ဈေးနှုန်းမြင့်တက်ခဲ့ပါရေ။ လက်ရှိမှာတော့ခ AA ရေ စစ်တွေ၊ ကျောက်ဖြူ၊ မာန်အောင်မြို့နယ်ကလွဲလို့ မြို့နယ် 14 ခုကို သိမ်းပိုက်ပြီးနောက်ပိုင်းမှာ ဓာတ်ဆီ 1 လီတာကို ဖေသာ 8500၊ ကြက်သွန်နီ တစ်ပိဿာကို ဖေသာ 1 သောင်း၊ ကြက်သွန်ဖြူ တစ်ပိဿာကို ဖေသာ 22000 စရေ ဈေးနှုန်း သုံးဆနီးပါးထိ လျော့ကျလာစွာ ဖြစ်ပါရေ။ ယင်းပိုင်ပါယ တိုက်ပွဲဖြစ်ပွားချိန်က ပေါ်ဆန်းမွှေးဆန် တစ်အိတ်ကို ဖေသာ 160000၊ ဆန်ကြမ်း တစ်အိတ်ကို ဖေသာ 1 သိန်း၊ စားသုံးဆီ တစ်ပိဿာကို 5 သောင်း၊ ငရုတ်သီးခြောက် တစ်ပိဿာကို 700000 အထိ မြင့်တက်ခဲ့ပါရေ။ အခုတော့ခ ပေါ်ဆန်းမွှေးဆန် တစ်အိတ်ကို ဖေသာ 1 သိန်း၊ ဆန်ကြမ်း တစ်အိတ်ကို 55000၊ စားသုံးဆီ တစ်ပိဿာကို 24000၊ ငရုတ်သီးခြောက် တစ်ပိဿာကို 30000 စရေ ဖေသာ 10000 ကနေ 500000 အတွင်း ဈေးနှုန်းတိမှာ တဆန်းဆန်း ကျဆင်းလာနီစွာ ဖြစ်ပါရေ။ AA က မြို့နယ်အများစုကို ထိန်းချုပ်လိုက်ပြီးနောက်ပိုင်းမှာ ကုန်သွယ်ရေးလမ်းကြောင်းတိ ပြန်ပြီးကေ အဆင်ပြေလာစွာကြောင့် ကုန်ဈေးနှုန်းတိမှာလည်း တဆန်းဆန်း လျော့ကျလာစွာလို့ ကုန်သည်တိက ပြောခဲ့ပါရေ။ တစ်ဖက်မှာလည်း ရခိုင်ဒေသတွင်း ကုန်ဈေးနှုန်းတိမှာ အတိုင်းအတာတစ်ခုထိ ကျဆင်းလာစွာ မဟုတ်သေးရေအတွက်ကြောင့် ဈေးနှုန်းတိ အခုထက်ပိုပြီးကေ ကျဆင်းလာဖို့ ဒေသခံတိက မျှော်လင့်နေခဲ့ပါရေ။ ရခိုင်မြို့သိမ်းတိုက်ပွဲတိအတွင်း စစ်ကောင်စီဖမ်းပြီးကေ ပျောက်လုခဲ့ရေလူ 160 ကျော်တိ ဟိနီပါရေ။ ရခိုင်က မြို့သိမ်းတိုက်ပွဲတိ စတင်ခဲ့ရေ 2023 နိုဝင်ဘာလကစပြီးကေ အေကနေ့အချိန်ထိ စစ်ကောင်စီဘက်မှာ ဖမ်းဆီးခံရပြီးကေ နည်းမျိုးစုံနဲ့ ပျောက်ဆုံးနီရေ ဒေသခံ 160 ထက်မနည်း ဟိရေလို့ DMG က ကောက်ယူထားရေ စာရင်းတိအရ သိရပါရေ။ ယင်းအထဲမှာ ဘူးသီးတောင်နဲ့ မောင်တောမှာ အများဆုံးဖြစ်ပြီးကေ စစ်တွေ၊ သံတွဲကစလို့ မြို့နယ်ရှစ်ခုက ရရှိထားရေ စာရင်းတိအရ ဖြစ်ပါရေ။ တိုက်ပွဲအတွင်း အကြောင်းအမျိုးမျိုးနဲ့ စစ်ကောင်စီဘက်မှာ ဖမ်းဆီးခံလိုက်ရပြီးကေ လက်ရှိအချိန်ထိ သတင်းအစအန ပျောက်ဆုံးနီလူ 160 ထက်မနည်း ဟိနီစွာပါ။ DMG စာရင်းတိအရ ပျောက်ဆုံးနီလူတိစွာ စစ်တွေက 19 ယောက်၊ မောင်တောက 58 ယောက်၊ ဘူးသီးတောင်က 66 ယောက်၊ သံတွဲက 10 ယောက်၊ ကျောက်တော်က နှစ်ယောက်၊ မင်းပြားက လေးယောက်၊ ရသေ့တောင်က တစ်ယောက်၊ ကျောက်ဖြူက တစ်ယောက်၊ ပေါက်တောက တစ်ယောက်တို့ ဖြစ်ခဲ့ပါရေ။ ယင်းဒေသခံတိစွာ တိုက်ပွဲပြင်းထန်နီရေ အချိန်အတွင်းမှာ လမ်းသွားလမ်းလာလုပ်ချိန် ဖမ်းဆီးခံရစွာ၊ နေအိမ်အတွင်းမှာ ဖမ်းဆီးခံရစွာနဲ့ စစ်ကောင်စီ ခေါ်ဆောင်လာရေ စရေ အကြောင်းမျိုးမျိုးနဲ့ ဖမ်းဆီးခံရပြီးကေ အေကနေ့အချိန်ထိ ပျောက်ဆုံးနီခဲ့စွာပါ။ ရခိုင်မြို့သိမ်းတိုက်ပွဲကာလအတွင်း စစ်ရေးရှုံးနိမ့်ခဲ့ရေ စစ်ကောင်စီက ဒေသခံတိကို နည်းမျိုးစုံနဲ့ လူ့အခွင့်အရေး ချိုးဖောက်ခဲ့ပြီးကေ ယင်းဖြစ်စဉ်တိကို စုံစမ်းဖော်ထုတ်ပြီးကေ အပြစ်ပေးသင့်ရေလို့ ရခိုင်ဒေသခံတိက ပြောခဲ့ပါရေ။ မောင်တောက ကျေးရွာပေါင်း 20 လောက် ရီရှားပေါင်မုန့် ပြဿနာနဲ့ ကြုံနေကြရပါရေ။ ရခိုင်ပြည် မောင်တောမြို့နယ် ကျောက်နှစ်ဖက်၊ မင်းတိုက်၊ ပေါက်၊ မင်္ဂလာညွန့်၊ အောင်မင်္ဂလာ၊ ခမောက်ဆိပ်၊ သာယာကုန်း၊ တိုက်တောနောက်၊ ခွဆုံ စရေ ကျေးရွာပေါင်း 20 လောက်က ဒေသခံတိမှာ ရီရှားပေါင်မုန့်ဒဏ်ကို ကြုံတွေ့နေရတယ်လို့ သိရပါရေ။ ယင်းကျေးရွာတိမှာ ပြီးခဲ့တဲ့ ဖေဖော်ဝါရီလကစလို့ ရီရှားပေါင်မုန့်ကို ကြုံတွေ့နေရစွာ ဖြစ်ပြီးကေ တချို့ကျေးရွာတိမှာ မသန့်ရှင်းရေ ရီတိကို သုံးစွဲနေရတယ်လို့ သိရပါရေ။ လဟိန်းရီရှားပေါင်းမု ဖြိုက်ပေါ်နေရေ ကျေးရွာတိက ဒေသခံတိမှာ ရွာနဲ့တနာရီလောက်အကွာအဝေးကို လာရောက်ပြီးကေ တောင်ကြားရေ ရရေ နေရာတိက ခယူသုံးစွဲနေကေရတယ်လို့ သိရပါရေ။ ရီရှားပေါင်းမုနဲ့တတူ မသန့်ရှင်းရေ ရီတိကို သောက်သုံးနေရစော်ကြောင့် တချို့ကျေးရွာတိမှာ ဝမ်းရောဂါနဲ့ အရီဘျားရောဂါတိလည်း ဖြိုက်နေကေပနာ် ဆေးဝါးအကူအညီ လိုအပ်နေကေပါရေ။ နွေရာသီ ရောက်လာစော်နဲ့ ရခိုင်က မြို့နယ်အများစုမှာ ရီရှားပေါင်းမုဒဏ်ကို နှစ်တိုက် ကြုံတွေ့ကေရပါရေ။ အခုနှစ် ရီအလီအလွင့် မဟိန်းစေဖို့အတွက် ပုဏ္ဏားကျွန်း၊ မြောက်ဦး၊ ရသေ့တောင် စရေ မြို့နယ်တိမှာ အာရက္ခတပ်တော်က ထိန်းသိမ်းမှုတိ လုပ်ဆောင်နေပါရေ။ ရခိုင်မှာ နွေရာသီ ရီရှားပေါင်းမု မကြုံရအောင် မိုးရာသီမှာ သောက်သုံးရီကန်တိမှာ လုံလောက်အောင် သိုလှောင်သိမ်းပြီးကေ အပေါင်းတိ ခွဲစော်တိကိုလည်း ဒေသန္တရအမိန့် ထုတ်ပြန်ပြီးကေ တားဆီးသင့်ရေလို့ ဒေသတွင်း လူမှုကူညီရေး အဖွဲ့တိက ထောက်ပြကေပါရေ။ ရခိုင်က စစ်ကောင်စီ ထိန်းချုပ်ဆဲ မြို့နယ် သုံးခုမှာ သင်္ကြန်ပွဲ ကျင်းပဖို့ စစ်ကောင်စီ ပြင်ဆင်နေပါရေ။ ရခိုင်ပြည်မှာ စစ်ကောင်စီက ထိန်းချုပ်ဆဲ ဖြစ်တဲ့ စစ်တွေ၊ ကျောက်ဖြူ၊ မာန်အောင် မြို့တိမှာ အခုနှစ် သင်္ကြန်ပွဲကို ကျင်းပနိုင်ဖို့ ပြင်ဆင်နေရေလို့ သိရပါရေ။ သင်္ကြန်ပွဲ ကျင်းပနိုင်ဖို့ ရခိုင်ပြည်နယ်ကောင်စီ ဝန်ကြီးချုပ် ဦးထိန်လင်းနဲ့ ဝန်ကြီးအဖွဲ့ဝင်တိစော် မဟာသင်္ကြန် ပွဲတော် ကျင်းပနိုင်ရေး လုပ်ငန်းညှိနှိုင်း အစည်းအဝေးကို မတ်လ 18 ရက်က စစ်တွေမြို့မှာ ပြုလုပ်ခရေလို့ စစ်ကောင်စီပိုင် မီဒီယာတိက ဖော်ပြပါရေ။ ယင်း အစည်းအဝေးမှာ ပြီးကေ နှစ်က သင်္ကြန်ပွဲနဲ့ ပတ်သက်လို့ ဆောင်ရွက်ခရေ အခြေအနေတိနဲ့ အခုနှစ် ဆောင်ရွက်လာဖို့ အစီအစဉ်တိကို ဆွေးနွေးခရေလို့ ဆိုထားပါရေ။ ပြီးကေ 2024 ခုနှစ်က ရခိုင်ပြည်အတွင်း ရသေ့တောင်၊ ပေါက်တော၊ ပုဏ္ဏားကျွန်း၊ ကျောက်တော်၊ မြောက်ဦး၊ မင်းပြား၊ မြေပုံ၊ ရမ်းဗြဲ မြို့နယ်တိက လွဲလို့ စစ်ကောင်စီစော် သူတို့ ထိန်းချုပ်ဒေသ တချို့မှာ သင်္ကြန်ပွဲကို အကျဉ်းချုံး ကျင်းပနိုင်ခပါရေ။ အခု 2025 ခုနှစ်မှာ စစ်ကောင်စီစော် စစ်တွေ၊ ကျောက်ဖြူ၊ မာန်အောင် မြို့တိကိုသာ ထိန်းချုပ်ထားနိုင်ပြီးကေ ယင်း မြို့တိမှာ သင်္ကြန်ပွဲ ကျင်းပဖို့ ပြင်ဆင်နေစော်လည်း ဖြစ်ပါရေ။ ကျောက်ဖြူမှာ စစ်ကောင်စီက မီးသတ်ဝန်ထမ်းတိကို လုံခြုံရေးအဖြစ် အသုံးပြုနေရေလို့ သိရပါရေ။ တိုက်ပွဲ ပြင်းထန်နေရေ ကျောက်ဖြူမြို့နယ်မှာ စစ်ကောင်စီက မြို့ထောက်က လုံခြုံရေးနဲ့ ပတ်သက်လို့ မီးသတ်ဝန်ထမ်းတိကို အသုံးပြုနေရေလို့ သတင်းရင်းမြစ်တိဖက်က သိရပါရေ။ ဖေဖော်ဝါရီ လကုန်ပိုင်းက စလို့ မီးသတ်ဝန်ထမ်းတိမှာ စစ်ကောင်စီ တပ်ဖွဲ့ဝင်တိနဲ့တတူ လုံခြုံရေး တာဝန် ထမ်းဆောင်နေကေရပြီးကေ မြို့နားက စစ်ဆေးရေးဂိတ်တိမှာ ကင်းစောင့်စော်၊ စစ်ဆေးမေးမြန်းစော်တိကို လုပ်ဆောင်နေကေရပါရေ။ စစ်ကောင်စီက စစ်ရေးနဲ့ ဆက်စပ်တေ ကိစ္စရပ်တိမှာ မီးသတ်ဝန်ထမ်းတိကိုပါ အသုံးပြုလာစော်ရေ လုံခြုံရေး အင်အား လျော့နည်းလာစော်ကြောင့် ဖြစ်တေလို့ ပြောဆိုမှုတိ ဟိနေပါရေ။ ဓညဝတီ ရေတပ်ဌာနချုပ်အနား စစ်ကောင်စီနဲ့ အာရက္ခတပ်တော် AA ရို့ တိုက်ပွဲရေ 1 လကျော် ကြာမြင့်လာပြီးကေ တိုက်ပွဲအတွင်း စစ်ကောင်စီက ကြည်းရေလေ သုံးရပ်လုံး အသုံးပြု တိုက်ခိုက်နေစော်ကြောင့် နေ့တိုင်း တိုက်ပွဲတိ ပြင်းထန်နေပါရေ။ ပြီးကေ တပတ်အတွင်း ရခိုင်ဒေသ ထူးခြားသတင်းတိကို ရွေးချယ် တင်ဆက်ပေးခစော် ဖြစ်ပါရေ။ ဒေ အစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနေစော် ဖြစ်လို့ စောင့်မျှော် နားထောင်ပေးကေဖို့လည်း ဖိတ်ခေါ်လိုက်ရပါရေ။ အာရက္ခ ပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။